ଶୀତଳ ଷଷ୍ଠୀ ଲାଗି ଜୋରସୋର ତୟାରୀ ଚାଲିଛେ। ସହରର ତିନ୍ କମିଟି ତରଫୁ ବଡ଼ଭାରୀ ଆୟୋଜନ ହେଉଛେ। ଝାଡୁଆପଡ଼ା, ନନ୍ଦପଡ଼ା ଆର୍ ମୁଦିପଡ଼ା ତରଫୁ ଇଥର କଳାକାରମାନଙ୍କର ଗୁଟେ ମହାସଙ୍ଗମ ହେବା ଲାଗି ଯାଉଛେ। ଲକ୍ଷାଧିକ ଟଙ୍କାର ବଜେଟ ସାଙ୍ଗେ ରହିଛେ ସ୍ୱତନ୍ତ୍ର କାର୍ଯ୍ୟକ୍ରମ। ଦେଖୁନ୍ ଆମର ରିପୋର୍ଟ। ଫି ବଛର ଲେଖାନ ଇଥର ଭିଲ୍ ଶୀତଳ ଷଷ୍ଠୀ ଲାଗି ଜୋରଦାର ତୟାରୀ। ସହରର ତିନ୍ କମିଟି ତରଫୁ ବଡ଼ଭାରୀ ଆୟୋଜନ ହେଉଛେ। ଇଥର ଭିଲ୍ ରାଏଜ୍ ସାଙ୍ଗେ ରାଏଜ୍ ବାହାରର କଳାକାରମାନଙ୍କର ଇନ ଭିଡ଼ ହେବା। ଶୀତଳ ଷଷ୍ଠୀ ଯାତ୍ରା କମିଟିମାନେ ଇଥର ଲକ୍ଷାଧିକ ଟଙ୍କାର ବଜେଟ କରିଛନ୍। ଝାଡୁଆପଡ଼ାର ଶୀତଳ ଷଷ୍ଠୀ କମିଟି ତରଫୁ 75 ଲାଖର ବଜେଟ କରାଯାଇଛି। ଇଥି ପାଖାପାଖି 3000 କଳାକାର ସାମିଲ ହେବେ। ମଧ୍ୟପ୍ରଦେଶ, ୟୁପି, ତେଲେଙ୍ଗାନା ସାଙ୍ଗେ ଉନିହା ଜାଗାର କଳାକାର ସାମିଲ ହେବେ। ସେନ୍ତା କୋବ୍ରା ଡ୍ୟାନ୍ସ, ବାଘ ନାଚ, ମୁଖା ନାଚ, କର୍ମା ନାଚ ସମକର ମନ ଘିନବା। ଝାଡୁଆପଡ଼ା କମିଟି ସବୁ ବର୍ଷ ଯେନ୍ତା କିଛି ନା କିଛି ନୂଆ କରିକରି ଦେଖାସି, ଏଥର ସେ ରାଜ୍ୟ ବାହାରୁ ଯେନ୍ ଦଲ ଆସୁଛନ୍, ସେଟା ହଉଛେ ଉତ୍ତରପ୍ରଦେଶର ପ୍ରୟାଗରାଜରୁ ଗୁଟେ ଲୋକନୃତ୍ୟ ଦଲ ଆଏବେ, ତାର ବାଦେ ତେଲେଙ୍ଗାନା ରାଜ୍ୟରୁ ଗୁଟେ ଲୋକନୃତ୍ୟ ଦଲ ଆଏବେ। ପତରପେଣିନ, ଗୁଆଗୁଣାନ, ବିବାହ ଶୋଭାଯାତ୍ରାନ ଯେନ୍ ଲୋକନୃତ୍ୟ ଦଲ ଯୋଗ ଦେବେ, ସେମାନେ ଯାତ୍ରାତି ଯୋଗ ନାଇଁ ଦେବେ। ଯାତ୍ରାତି ପୁରା ନୂଆ ଲୋକନୃତ୍ୟ ଦଲ ଯୋଗ ଦେବେ। ସେନ୍ତା ନନ୍ଦପଡ଼ାର ଶୀତଳ ଷଷ୍ଠୀ କମିଟି ଭିଲ୍ ଇଥର ବ୍ୟାପକ ଆୟୋଜନ କରିଛେ। ଇଥରର ବଜେଟ ରହିଛେ 90 ଲାଖ। ବିହାଘର ସାଙ୍ଗେ ଯୁଗଲ ଦର୍ଶନ ଲାଗି କଳାକାରମାନଙ୍କର ଭିଡ଼ ହେବା। ରାଏଜ୍ ଆର୍ ରାଏଜ୍ ବାହାରର କଳାକାର ଇନେ ନିଜର କଲାକେ ପ୍ରଦର୍ଶନ କରସନ୍। ଆମର ବଜେଟ ଅଛି, 90 ଲକ୍ଷରୁ ଉପରେ ବଜେଟ ଅଛି। ଇଣ୍ଡିଆର ସବୁଥିରୁ ଭଲ୍ ଭଜନ ଗାୟକ, ତାଙ୍କର ନାଁ ଅଛି କିଶନ ଭଗତ। 19 ତାରିଖ ଦିନ ମୁଖ୍ୟ ଆକର୍ଷଣ ତାଙ୍କୁ ଦେଖବାର୍ ଲାଗି ବହୁତ ଲୋକ ଟାକିଥିସନ୍। ତାର ବାଦେ କାଇରା ବୋଲିକରି ଗୁଟେ ଆମର ଯେନ୍ ଡିଜେ, ଅଲ୍ ଇଣ୍ଡିଆର ଗୁଟେ ବଡ୍ ଡିଜେ ଆସେ, ସେ ବି ଆସୁଛେ, କାଇରା ଡିଜେଟା ଆସୁଛେ। ମହାଆଳତୀଟା ଯେନ୍ତା ଆମର 19 ତାରିଖ ଦିନ ମହାଆଳତୀ ହେବା, ସେଦିନ ସମସ୍ତେ ପ୍ରେଜେଣ୍ଟ ରହିବେ। ସେନ୍ତା ମୁଦିପଡ଼ାର କମିଟି ଭିଲ୍ ପଛେ ନାଇନ। ଇଥର ଇନର ବଜେଟ 55 ଲାଖ ରହିଛେ। ପାଖାପାଖି 2000 କଳାକାର ଇଥି ସାମିଲ ହେବେ। ଘଣ୍ଟ ପାର୍ଟି, ଧୁଲଧୁଲି, ଧୁମାଲ, କୋୟା ନାଚ ମେନ୍ ଆକର୍ଷଣ ରହିଛେ। ଆର୍ ଇ ତିନ୍ କମିଟି ସାଙ୍ଗେ ମିଲିତ ସମନ୍ୱୟ ସମିତି କେନ୍ତା ଠିକ୍ ହିସାବେ କାମ କରବା, ସେ ବାବଦେ ପୁରା ପ୍ରସ୍ତୁତି ହେଇଛେ। ଆଏବାର 14 ତାରିଖନୁ ନନ୍ଦପଡ଼ାରେ କନ୍ୟା ଅନୁଷ୍ଠାନ ଆର୍ ଉନିହା କାର୍ଯ୍ୟକ୍ରମନୁ ଷଷ୍ଠୀ ତିହାର ମୂଲ ହେଇଯିବା। ଆମର ଏ 2026ରେ ବଜେଟ ଆମର 50ରୁ 55 ଲକ୍ଷ ରଖାହେଇଛି। ଆମର ସବୁ ବର୍ଷ ପ୍ରୟାସ ଚାଲିଛି ଯେ ଆମର ଯୋଉ ଆଦିବାସୀ ଲୋକନୃତ୍ୟ ଯୋଉଟା, ଲୋକକଳା ଯୋଉଟା, ସେଟା ସବୁ ବର୍ଷ ଆମେ କେନେ ଲୋକଲୋଚନକୁ ଆଣିବା ପାଇଁ ଆମେ ଚେଷ୍ଟା କରୁ। ଏ ବର୍ଷ ବି ଆମେ ଚେଷ୍ଟା କରୁଛୁ। ଆମର ଯୋଉଟା ହେଲା କୋୟା ନୃତ୍ୟ, ଯୋଉଟା ମାଲକାନଗିରିରୁ ଆସିବେ, ଆଉ ପଦମପୁର ଇଣ୍ଟେରିୟର ଭିତରକୁ କିନି ଆସିବେ, ସୁନ୍ଦରଗଡ଼ରୁ ଆସିବେ, ଯୋଉ ଆଦିବାସୀ ଲୋକକଳା ଉପରେ ଆମେ ବେଶୀ ପ୍ରାଧାନ୍ୟ ଦେଇଥାଉ। ସମନ୍ୱୟ ସମିତିର ଗୋଟେ ହିଁ ଲକ୍ଷ୍ୟ ନେଇକରି ଆମେ ସମନ୍ୱୟ ସମିତି ଗଠନ କରିଥିଲୁ ଯେ ଶୀତଳ ଷଷ୍ଠୀ ଯାତ୍ରା ଦିନକୁ ଦିନ କେମିତି ଭବ୍ୟତାର ସହିତ ହେବ। ଶୀତଳ ଷଷ୍ଠୀ ଯାତ୍ରା ସମ୍ବଲପୁରର ଖାଲି ନୁହେଁ, ଶୀତଳ ଷଷ୍ଠୀ ଯାତ୍ରା ଏଟା ହେଉଛି ଓଡ଼ିଶାର ଗୋଟେ ମୁଖ୍ୟ ଶୋଭାଯାତ୍ରା ଆମେ କହୁଛୁ। ରଥଯାତ୍ରା ପରେ, ଜଗନ୍ନାଥଙ୍କ ରଥଯାତ୍ରା ପରେ ସମ୍ବଲପୁର ଶିବ ପାର୍ବତୀଙ୍କର ଯୋଉ ବାହାଘର ଯୁଗଳମୂର୍ତ୍ତି ଯାତ୍ରା, ଏଟା ହେଉଛି ସବୁଠୁ ବଡ଼ ଯାତ୍ରା। ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନଙ୍କର ସାଙ୍ଗେ ସଞ୍ଜୟ ଜେନା, ଓଟିଭି।